दशम स्कंद गोपलीला चतुर्थ अध्याय। श्री शुकवाच कहती शुक मुनि हसी हरिचरित पर शंसी परीक्ष तांकु जे चाहिले आनंदे लोचन बुझिले समाधि करी जोग ध्यायी कृष्ण प्रसन्न लेस पाई पुणी क्षण के चक्षु फेई हसी कहती राजा चाई शुण हो गोविंदर जन्म जेणे छाड़िब मति भ्रम सूर्यर तहु षड ऋतु प्रकाश होई जन हेतु ऋतुंक मध्य श्रेष्ठ बल संपूर्ण वर सार काल भाद्रव मास कृष्ण पक्ष सकल ग्रहे छंती उच्च अष्टमी निशा अर्धभागे रोहिणी वृषर संयोगे वृष राशि निशाकर नक्षत्र ग्रहे बलियार गभीर नाद मेघ घोष प्रफुल्ल साधुंक मानस एही समय सुर राय आकाशे उत्सव कराए दुंदुबी वाद्य नाद तोरा रंगे नाचंती अपसरा देवे करंती पुष्पवृष्टि खंडिवे गोविंद हरिष्टि इंद्र पवन कुहकारी बोलई जाओ मधुपुरी तोहर गंध गुण घेनी आनंदे रहिबु मेदिनी हंसर बंदी घरे जाई बहिबु मलय पुराई दिगे दिशंतु परिमल बहिबु सुगंध शीतल पवन गला मधुपुरे बहे अमीय रसवरे निर्मल दिशिला गगन मही मंगल विद्यमान ग्राम पाटणापुर देश मंगल नादे गीत घोष नदी उछुलिले जले पक्षीक नाद वृक्ष डाले स्तबक पुष्प बने फुटी गंध प्रसरई प्रकटी विप्रे मंगल वेदनाद अनले खेपंती समिद आनंद हेउ अच्छिमयी कृष्ण जन्मिबे देह बही पीड़ई देवकी उदर स्वामी की कहई उत्तर ओ नाथ चिंत नारायण केशौ गर्भर कषण शुणी वसुदेव उठिला देवकी कंकाल धइला आवरी गोविंद मुरारी भये चिंतई नरहरि आकाशे उदे निशाकर गोविंद उदरु बाहार नीलजीमुत देह कांति बलय मणि झटकंती पीतवसन कटी सोए रूप कोटिए काममये कटी मेखला सुना सुता वृदरे पदक पईता किरीट कुंडल कंकण पादे नुपुर ऋण झुण दिशई शंख चक्र तेज मर्कत स्तंभ चतुर्भुज गदा कमल शंख चक्र अधर उष्ट रंग नेत्र शिवश्च चिन्ह हृदय रत्न पादुका वेनिपाए अपूर्व रूप जोगेश्वर देवदानवे अगोचर देवकी प्रसवीण सुत श्रमे होइला मुरुचित पछे जे वसुदेव थिले कृष्ण रूप को अनाइले धीरे चाहिला वसुदेव देखिला अनादि माधव क्षणे रहिला स्थिर होई कृष्ण को देखी विचारई पुणी हरिले हरि ज्ञान चकिते विचारई मन ध्यान रे गंगा स्नान कला अयुते धेनु उत्सर्गिला ए पुत्र कंस न माइले देवही अलंकार तुले ए पुत्र न माइले मोर पूजिबी प्रभुंक पयर चाहिला गोविंद वदन पुणी पाइला दिव्य ज्ञान भये कंपयिता शरीर एत अनादि चक्रधर मुछार मनुष्य अधम किंपाए होइला जनम कि बुद्धि करी बही मुहि कंस को डर जे हुई कृष्ण चरणे देई शिर सधीरे बोलई उत्तर तेजे उजर बंदी घर तिले हे नदी से अंधार कर अंजलि सिरे देई स्तुति करई कृष्ण चाहि कहई वसुदेव शोके तु किंपा कात नर लोके तोहर आदि अंत नाही प्रकृति तोते न जानई केवल सूक्ष्म रूपे शून्य मुनि कचिते ज्ञान गम्यम तोहर माया रे जगत तुझे होइलु देहवंत महत आदि पंचभूत सृष्टि करंती आतजात हरंती अंत काले जीव नाही तांकर संभव बुद्धि लक्षण गुण ज्ञानी तोते चिंतंती आत्मज्ञानी काहीं देखिए देहवंत बाहर भितरे अनंत जगत तो ठारु जात पालिण पुणी करुअंत जगत उपजिला काले अरुण हेउ जोग बळे पालिबा काले शुक्लवर्ण संसारे बोलाउ तु धर्म संसार काले कृष्ण रूप तोर विहार मोहकल्प तु एबे मोर घरे जात अंशे होइलु देहवंत जानिली जेतेक असुर नासी करिबु मही स्थिर तोहर जन्म मोर घरे शुणिण कंस कोपवरे छपुत्र माइला मोर तुकी न जाणु चक्रधर प्रहरी माने जगिचंती शुणिबे बोली करे भ्रांति कंस को कहिबे तुरीते से आसी मारी बटी तोते तोते ही तु ही रक्षा कर मुछार मनुष्य मातर हेमंत गढ़ घाली सोई कंपई कृष्ण मुख चाई
ଶୀତଳ ବହି ପବନ ଦେବକୀ ପାଇଲା ଚେତନ। ଚକ୍ଷୁ ଫେଡ଼ିଣ ଚାହେଁ ଧୀର ଯେନେ ଉଦୟ ନିଶାକର। ଚାହିଁଲା ପୁତ୍ରର ବଦନ ଚକିତେ ହୁଏ ଛନ୍ନ ଛନ୍ନ। ଅପୂର୍ବ କାହୁଁ ଏ ଅଇଲା ଜଗତେ କାହିଁ ନ ଦେଖିଲା। ଏତ ପୁରୁଷଙ୍କ ଉତ୍ତମ କିଅ ବା ପ୍ରଭୁ ଭଗବାନ। ଆନନ୍ଦମୂଳ ଜ୍ଞାନମୟ ଦେଖି ପାଇଲା ଦେବୀ ଭୟ। ବିକଳେ ବେନି କର ଯୋଡ଼ି କୃଷ୍ଣ ବୋଲି ପାଦେ ପଡ଼ି। ଚଞ୍ଚଳ ମନ କରି ସ୍ଥିର ଦେବକୀ କହି ଉତ୍ତର। ଭୁନାସ୍ଥ ନିସ୍ତରିଲି ମୁହିଁ ତୋର ଆଦି ଅନ୍ତ ନାହିଁ। ମନ ବଚନ ହେ ନ ପାଇ ପ୍ରସନ୍ନ ହୁଅ ନାଥ ତୁଇ। ଜ୍ୟୋତି ସ୍ୱରୂପ ନିରଞ୍ଜନ ପୁଣ୍ୟ ନିର୍ମଳ ଦିବ୍ୟ ଜ୍ଞାନ। କେବେ ଗୋଚର ନୁହେଁ ଯେଉଁ ଅଧ୍ୟାତ୍ମ ଦିବ୍ୟ ମହାମହୁ। ଏ ପ୍ରଳୟ କାଳେ ମହିନାଶେ ସକଳେ ଲୁଚନ୍ତି ଆକାଶେ। ମନର ମୂଳେ ପଞ୍ଚମନ ତୋହର ଦେହେ ହନ୍ତିଲୀନ। ରବି ଶଶାଙ୍କ ନାହିଁ କେହି ତୁ ମାତ୍ର ରହୁ ଶେଷ ହୋଇ। ନିମିଷ ଆଦି ଯେହୁ କାଳ ତୋର ଚକ୍ଷୁ ଅନ୍ତରାଳ। ଦେଖଇ ପ୍ରାଣୀଙ୍କୁ ନିରତ କରଇ କ୍ଷଣେ କ୍ଷଣେ ଗ୍ରସ୍ତ। ଶରଣ ତୋର ପାଦେ ଯେହୁ ସେ ମୃତ୍ୟୁ ପାଇ ବଟି କାହୁଁ। ବାହୁଡ଼ି ଯାଏ ସେ ନିରାଶେ ସେ ପ୍ରାଣୀ ରହେ ତୋର ପାଶେ। ତୁ ଏବେ ରଖ ହରି ତୋତେ କଂସକୁ ନ ଯାଇ ପରତେ। ମୋର ଉଦରୁ ତୋର ଜାତ ଲୋକେ କରିବେ କାହୁଁ ସତ। ତୋ ରୂପ ନ ଜାଣନ୍ତି କେହି କଂସକୁ ଡର ମୋର ହୋଇ। ଶୁଣି କହନ୍ତି ନାରାୟଣ ଭୋ ମାତ ଶୁଣ ମୋ ବଚନ। ସେ ବ୍ରହ୍ମା ସୃଷ୍ଟି ଭିଆଇଲା ତୁମ୍ଭ ଦୁହିଁକି ଜାତ କଲା। ତାର ଆଦେଶ ଘେନି ଶିରେ ମିଳିଲେ ଗହନ ବନରେ। ଅନେକ ଦୁଃଖେ ତପ କରି ଜଳ ପବନ ପତ୍ର ଚରି। ଏ ଗ୍ରୀଷ୍ମ ବରଷା ଶୀତେ ହିମେ ଶ୍ୱାସ ନିରୋଧି ମହାଶ୍ରମେ। ସତେ ବରଷ ବେଦ ମତେ ତପ ସାଧିଲ ଦୃଢ଼ ଚିତ୍ତେ। ନିରତେ କଲ ମତେ ଧ୍ୟାନ ମୁଁ ପୁଣି ହୋଇଲି ପ୍ରସନ୍ନ। ଆନନ୍ଦେ ଯାଚିଲି ମୁଁ ବର ଜାଣଇ ତୁମ୍ଭର ବିଚାର। ମୋର ଭକତି ହୃଦେ ନେଇ ଭାଳି ବୋଇଲେ ତୁମ୍ଭେ ଦୁଇ। କହିଲ ଶୁଣ ଚକ୍ରଧର ଆମ୍ଭର ହୋଇବୁ କୁମର। ମୋହର ନାମ ଭାବଗ୍ରାହୀ ଜନ୍ମିଲି ନିଜ ଦେହ ବହି। ଏ ପୁତ୍ର ଲାଳସେ ପାଳି ମତେ ପଶିବ ମୋର ଦେହେ ଅନ୍ତେ। ଦେବଙ୍କ ବଚନେ ମୁଁ ଜାତ ଅସୁର କରିବି ନିପାତ। ଏତେ କଥନେ ନାହିଁ ବେଳ ମତେ ଘେନିଣ ବେଗେ ଚଳ। ନନ୍ଦର ଘରେ ମତେ ଥୋଇ କନ୍ୟାକୁ ଆଣ ପାଲଟାଇ। ଏମନ୍ତ କହି ନର ହରି ନର ବାଳୁତ ରୂପ ଧରି। ଗୋବିନ୍ଦ ଆଜ୍ଞା ଘେନି ଶିରେ କୋଳେ ଧଇଲା ଚକ୍ରଧରେ। ଫିଟିଲା ପାଦର ସାଙ୍କୁଳି ବାଟ କଢ଼ାଇଲା ବିଜୁଳି। କୋଳରେ ଦେଖି ନାରାୟଣ କବାଟ ଫିଟିଲା ତକ୍ଷଣ। ନିଦ୍ରାରେ ମୋହିତ ସକଳ ବୃଷ୍ଟି କରନ୍ତି ମେଘମାଳ। ଚିନ୍ତିବା ଦେଖି ଜଗନ୍ନାଥ ଫଣାରେ ଢାଙ୍କିଲା ଅନନ୍ତ। ଘେନିଣ ଯାନ୍ତେ ଭଗବାନ ଆଗେ ଉଗାଳେ ଉଗ୍ରସେନ। ବୋଲଇ କାହିଁରେ ରେ ଚୋର ନିଶାରେ ହୋଇଛୁ ବାହାର। କଂସ ପ୍ରତାପ କି ନ ଜାଣୁ ଚିତ୍ତେ କେମନ୍ତେ ପରିମାଣୁ। ଜୀବନ ଆଜି ହରାଇବୁ କୁଳ ସହିତେ ନାଶ ଯିବୁ। ଶୁଣି କମ୍ପଇ ବସୁଦେବ ବିପତ୍ତି ଦେଲୁ ହା ଦଇବ। ହା କୃଷ୍ଣ ବୋଲିଣ ବିକଳ ଚକ୍ଷୁରୁ ବହେ ଅଶ୍ରୁଜଳ। ବୋଇଲେ ଉଗ୍ରସେନେ ଚାହିଁ ପୁତ୍ରକୁ ନେଉଅଛି ମୁଇଁ। ବୋଲଇ ଉଗ୍ରସେନ ବୀର କାଲି ମାରିବ କଂସାସୁର। ଯେତେ ବାଳକ ତୋର ଜାତ ସବୁଙ୍କୁ କରିବ ସେ ହତ। ଶୁଣି ଆରତ ବସୁଦେବ ବିକଳେ ଚିନ୍ତଇ ମାଧବ। ପିତାର ଦେଖିଣ ବିକଳ କହନ୍ତି ପ୍ରଭୁ ଆଦିମୂଳ। ଏକଥା ପ୍ରଘଟ ନ କର ଆମ୍ଭେ ଯିବୁ ଗୋପପୁର। ଟୁକି ନ ଜାଣୁ ଉଗ୍ରସେନ ଆମ୍ଭେ ଯେ ପ୍ରଭୁ ଭଗବାନ। ଭାରା ଯେ ନ ସହିଲା ମୋହି ଏହା ଯେ ନିବାରିବି ମୁହିଁ। ଶୁଣି କହି ଉଗ୍ରସେନ ଦେଖାଅ ଶଙ୍ଖ ଚକ୍ର ଚିହ୍ନ। ମୃତ୍ୟୁର ତ ସେ ଭାବଗ୍ରାହୀ ଶଙ୍ଖ ଚକ୍ର ଚିହ୍ନ ଦେଖାଇ। ସ୍ତୁତି କରଇ ଉଗ୍ରସେନ ଚରଣେ କଲା ପ୍ରଣାମ। ଶ୍ରୀମୁଖେ ଆଜ୍ଞା ତାକୁ ଦେଲେ ନୃପତି ହୋଇବୁ ବୋଇଲେ। ଉଗ୍ରସେନକୁ ପୁଷ୍ପମାଳି ହରଷେ କୃଷ୍ଣ ଦେଲେ ତୋଳି। ତହୁଁ ଚଳିଲା ବସୁଦେବ ପଥେ ନ ରହି ଏକଲବ। ନଦୀର ତୀରେ ଯାଇ ମିଳି ଦେଖିଲା ଯମୁନା ଉଛୁଳି। ଯମର ଭଗିନୀ ଯୁକତ ଗଭୀର କେ କରିବ ଅନ୍ତ। ବହଇ ଅତି ଖରତର ଫେନରେ ଦିଶେ ଭୟଙ୍କର। ନଦୀରେ ପଶିଲା ବହନ କାତରେ ଅତି ଭୀତ ମନ। ନାସାରେ ପଶନ୍ତେଣ ପାଣି ଶିରେ ବସାଇ ଚକ୍ରପାଣି। ବୁଡ଼ିଣ ଯାଇ ବସୁଦେବ ହୃଦେ ଚିନ୍ତଇ ପଦ୍ମନାଭ। ହରିଙ୍କୁ ଦେଖି ଭୟ କଲା ବାଲି ବନ୍ଧରେ ବାଟ ଦେଲା। ଚଳିଲା ନଦୀ ପାର ହୋଇ କୃଷ୍ଣକୁ ହୃଦରେ ଲଗାଇ। ମିଳିଲା ଯାଇ ଗୋପପୁରେ ତକ୍ଷଣେ ନନ୍ଦର ମନ୍ଦିରେ। ନିଦ୍ରା ମୋହିତ ସର୍ବଜନ ଭୟେ ଚାହଁ ଛନ୍ନ ଛନ୍ନ। ଅମ୍ବିକା ହୋଇଛନ୍ତି ଜାତ ଜଗତ ନିଦ୍ରାରେ ମୋହିତ। ଯଶୋଦା କୋଳେ କୃଷ୍ଣ ଥୋଇ କନ୍ୟା ଆଣିଲା ପାଲଟାଇ।
ମିଳିଲା ଦେବକୀ ନିକଟ ତକ୍ଷଣେ ପଡ଼ିଲା କବାଟ ଲାଗିଲା ଚରଣ ସାଙ୍କୁଳି ଦୁହିତା ଛାଡ଼ଇବ ବାଳି ହରିଚରିତ ସାଧୁବାଣୀ ଶୁଣି ନିର୍ମଳ ହୁଅ ପ୍ରାଣୀ କୃଷ୍ଣର ଜନ୍ମ ରସ ସାର ଶୁଣି ସଂସାରୁ ହୁଅ ପାର ପରୀକ୍ଷିତକୁ କହେ ମୁନି ଗୀତେ ମୁଁ ଭିତରିଲି ଆଣି ପୁରାଣ ଶ୍ରୀ ଭାଗବତ କହି ବିପ୍ର ଜଗନ୍ନାଥ ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସହିତାଂ ବୟାସିକ୍ୟାं ଦଶମସ୍କନ୍ଧे ଶ୍ରୀକୃଷ୍ଣ ଜନ୍ମ ବର୍ଣ୍ଣନେ ନାମ ଚତୁର୍ଥୋऽଧ୍ୟାୟ। बोल आनंदे एक बार हरि हरि बोल।